ବାପରେ ଡାଡିକି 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 ଡାଡା ଡାଡିକି ଡାଡା ଡାଡିକି ଡାଡା ଡାଣିକି ଡାଡା ଡାଡା ଡାଣିକି ଡାଡା ଡାଡା ଡାଣିକି ଡାଡା ଡେଇ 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 ଡିଡିକି ଡାଡା ଡେଇ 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 ଡିଡିକି ଡାଡା ଡାଡା ଡେଇ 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 ଡିଡିକି ଡାଡା ଡେଇ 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 ଡିଡିକି ଡାଡା ଡେଇ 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 ଡିଡିକି ଡାଡା ଡେଇ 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 ମନ୍ଦିର ପକ୍ଷେ ଡେଇ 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 ଡିଡିକି ଡାଡା ଟିକେ ଆଗକୁ ଆଇଲେ ଏଇଠି ବସର ଏଇଠି ବସର କେତେ ଏଜ୍ ହେଲା ତମ ଆପଣଙ୍କୁ ପାସ୍ କରିଛି ମଉସା କେତେ ଏଜ୍ ଆପଣଙ୍କୁ କହିଲେ ନା